ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܕܐܗܐ ܝܘܡܐ ܒܪܝܟܐ ܘܩܕܝܫܐ ܕܝܠܗ ܒܗܘܝܐ ܚܕܒܫܒܐ، ܟܐ ܦܐܫ ܩܪܝܐ ܥܐܕܐ ܕܢܘܣܪܕܝܠ. ܐܢܐ ܘܕܝܢ ܒܥܒܪܐ ܝܘܚ ܓܘ ܫܒܘܥܐ ܕܩܝܛܐ، ܘܐܢܝ ܫܒܘܥ̈ܐ ܕܩܝܛܐ ܐܝܟ ܛܟܣܐ ܕܥܕܬܐ ܕܡܕܢܚܐ ܝܠܗ ܦܝܫܝ ܩܪܝܐ ܫܒܘܥ̈ܐ ܕܚܠܝܠܢ ܒܝܗ. ܐܢܝ ܕܝܢܐ ܟܠܗ ܒܘܬ ܬܝܒܘܬܐ، توبة، ܒܘܬ repentance. ܘܐܕܝܘܡ ܡܢ ܓܘ ܕܐܗܐ ܡܪܥܝܬܐ ܕܟܘܪܣܝܐ، ܐܗܐ ܚܠܡܬ ܕܥܒܝܕܐ ܠܢ، ܕܫܟܘܪܐ ܝܘܚ ܠܐܠܗܐ ܩܡ ܡܠܝ ܠܢ ܒܛܝܒܘܬܐ، ܒܢܥܡܐ ܕܝܗ، ܩܕ ܟܠܢ ܟܗܢ̈ܐ ܘܡܫܡܫܢ̈ܐ ܘܡܙܡܪ̈ܢܐ ܡܣܩܚ ܫܘܒܚܐ ܘܐܝܩܪܐ ܠܫܡܐ ܕܡܪܝܐ ܐܠܗܐ ܚܝܠܬܢܐ. ܓܘ ܕܐܗܐ ܝܘܡܐ ܕܢܘܣܪܕܝܠ، ܗܠܒܬ ܐܚܢܢ ܪܒܐ ܡܢ ܐܢܫ̈ܐ ܕܝܢ، ܐܝܟ ܕܐܡܝܪܐ ܝܘܢ ܗܡܫܐ ܓܘ ܟܪܘܙܘܝܬܝ، ܝܡܪܝ ܠܗ ܡܘܣܪܕܝܠ ܒܡܝܡ، ܐܝܢܐ ܠܐ ܝܠܗ ܒܡܝܡ، ܝܠܗ ܒܢܘܢ، ܝܠܗ ܢܘܣܪܕܝܠ، ܝܠܗ ܥܐܕܐ ܕܐܠܗܐ. ܡܥܢܝܐ ܕܝܗ ܝܠܗ ܥܐܕܐ ܕܐܠܗܐ. ܘܬܟܪܚ ܐܝܓܗ ܕܝܘܚ ܗܘܐ ܙܥܘܪ̈ܐ ܒܫܢ̈ܐ ܘܓܘܢܩܘܬܐ، ܓܘ ܕܐܢܝ ܝܘܡܢ̈ܐ ܒܣܝܡ̈ܐ ܕܝܘܚ ܗܘܐ ܓܘ ܥܝܪܩ، ܓܘ ܕܐܗܐ ܝܘܡܐ ܟܠܢ ܟܐ ܦܠܛܚ ܗܘܐ ܩܡ ܬܪܥܐ، ܫܪܚ ܗܘܐ ܡܪܘܨܐ ܡܝ̈ܐ ܚܕ ܠܕܗܘ ܐܚܪܢܐ، ܘܚܕܟܡܐ ܓܗ̈ܐ ܐܘܦ ܒܨܒܘܢ ܐܢܫ̈ܐ ܚܠܝ ܗܘܘ ܠܗ ܟܘܣܐ ܕܝܗ ܘܫܒܩܝ ܗܘܘ ܠܗ ܗܕܟ، ܐܘܦ ܡܝ̈ܐ ܠܐ ܕܪܝ ܗܘܘ ܒܪܝܫܗ، ܩܕ ܫܡܫܐ ܒܘܫ ܙܘܕܐ ܡܩܕܐ ܗܘܐ ܠܗ. ܐܝܢܐ ܐܢܫ̈ܐ ܗܘܝ ܗܘܘ ܚܕܝܐ ܣܒܒ ܝܗܘܐ ܚܕ symbol، ܝܗܘܐ ܚܕ ܕܟܪܐ ܪܒܐ ܒܣܝܡܐ ܩܕ ܝܠܝܦ ܗܘܐ ܐܗܐ ܡܢܕܝ ܡܢ، ܐܝܟ ܕܝܠܗ ܬܫܥܝܬܐ ܒܐܡܪܐ، ܡܢ ܐܒܗ̈ܬܐ ܕܝܢ ܕܓܘ ܒܝܬ ܢܗܪܝܢ، ܡܢ ܩܕܡ ܡܫܝܚܝܘܬܐ. ܣܒܒ ܡܠܬ ܕܝܢ ܐܝܟ ܐܗܐ ܛܝܦܐ ܐܬܘܪܝܐ ܩܕܡܬܐ ܟܐ ܥܒܕܝ ܗܘܘ ܠܗ، ܩܪܝ ܗܘܘ ܠܗ عيد الرش، ܡܪܨܬܐ ܕܡܝ̈ܐ. ܘܡܝ̈ܐ ܗܡܫܐ ܝܢܐ ܢܝܫܢܩܐ ܕܕܟܝܬܐ، تطهير، purification ܝܠܗ. So ܐܝܢܐ ܓܘ ܡܫܝܚܝܘܬܐ ܘܒܕܐܗܐ ܝܘܡܐ ܕܒܩܪܝܐ ܝܘܚ ܢܘܣܪܕܝܠ، ܠܐ ܝܠܗ ܒܕܝܪܐ ܗܝܡܢܘܬܐ ܠܕܗܘ ܡܢܕܝ ܕܩܕܡܬܐ ܡܢ ܩܕܡ ܡܫܝܚܝܘܬܐ ܝܗܘܐ. ܦܝܫܐ ܝܠܗ ܩܪܝܐ ܥܐܕܐ ܕܐܠܗܐ ܣܒܒ ܐܠܗܐ ܚܕܝ ܠܗ ܘܒܚܕܝܐ ܝܠܗ ܒرسل ܕܝܗ، ܒapostles ܕܝܗ، ܩܕ ܫܘܕܪܐ ܠܗ ܩܐ ܕܘܢܝܐ ܟܠܗ، ܫܘܕܪܐ ܠܗ ܩܐ ܥܠܡܐ ܩܕ ܡܟܪܙܝ. ܦܠܝܛ ܠܗܘܢ ܩܕ ܡܟܪܙܝ ܒإنجيل، ܩܕ ܡܟܪܙܝ ܒܗܡܙܡܢ ܕܡܪܝܐ ܝܫܘܥ ܡܫܝܚܐ، ܡܝܬܐ ܘܩܝܡܐ ܡܢ ܓܘ ܕܡܝ̈ܬܐ. ܩܐ ܒܘܬ ܕܐܗܐ ܐܝܟ تقليد، ܠܐ ܝܠܗ ܟܬܝܒܬܐ ܓܘ ܟܬܒܐ ܩܕܝܫܐ، ܓܘ الكتاب المقدس ܠܐ ܝܠܗ ܦܝܫܬܐ ܟܬܝܒܬܐ. ܐܝܢܐ ܐܝܟ تقليد ܟܐ ܐܡܪܝ، ܐܗܐ ܡܪܨܬܐ ܕܡܝ̈ܐ ܓܘ ܡܫܝܚܝܘܬܐ ܒܐܬܝܐ ܝܠܗ ܣܒܒ ܐܝܡܢ ܫܘܪܐ ܠܗܘܢ رسل، ܫܠܝܚ̈ܐ، ܦܠܛܐ ܡܟܪܘܙܐ، ܪܒܐ ܐܢܫ̈ܐ ܝܬܝ ܗܘܘ ܩܕ ܒܥܝ ܗܘܘ ܥܡܕܝ ܗܘܘ، ܗܡܢܝ ܗܘܘ ܒܗܡܙܡܢ̈ܐ ܕܫܡܥܘܢ ܟܐܦܐ ܘܕܝܘܚܢܢ، ܒܥܝ ܗܘܘ ܩܕ ܐܬܝ ܗܘܘ ܩܕ ܥܡܕܝ ܗܘܘ. So ܠܝܬ ܗܘܐ ܠܗܘܢ ܫܠܝܚ̈ܐ ܗܝ ܥܕܢܐ ܩܕ ܝܬܒܝ ܗܘܘ ܚܕ ܚܕ ܛܡܫܝ ܗܘܘ ܠܗ ܓܘ ܡܝ̈ܐ ܒܫܡܐ ܕܝܫܘܥ. ܣܒܒ ܩܕܡܬܐ ܡܥܡܘܕܝܬܐ ܝܗܘܐ ܒܫܡܐ ܕܡܪܢ، ܒܫܡܐ ܕܝܫܘܥ. ܠܝܬ ܗܘܐ ܠܗܘܢ ܗܝ ܥܕܢܐ. So تقليد، tradition ܒܐܡܪܐ ܝܠܗ ܩܕ ܩܕܫܝ ܗܘܘ ܡܝ̈ܐ ܘܫܪܝ ܗܘܘ ܡܪܘܨܐ ܥܠ ܐܢܫ̈ܐ ܟܠܗ ܩܕ ܩܒܠܝ ܗܘܘ، ܬܘܒܝ ܗܘܘ ܒܫܡܐ ܕܡܪܢ ܘܩܒܠܝ ܗܘܘ ܡܥܡܘܕܝܬܐ ܩܕܝܫܬܐ. ܘܩܕܡ ܬܪܝ ܝܘܡܢ̈ܐ ܕܐܝܘܪܘܬܐ ܒܚܙܝܐ ܝܘܚ ܩܕ ܥܕܬܐ ܒܥܒܕܐ ܝܠܗ، ܐܚܢܢ ܘܥܕܬܐ ܟܠܕܝܬܐ ܟܐ ܥܒܕܚ ܗܡܫܐ ܐܗܐ ܙܘܝܚܐ ܕܫܒܘܥܐ ܕܫܠܝܚ̈ܐ، ܕ72 ܓܢܬ̈ܐ. ܗܠܒܬ ܐܝܟ ܠܘܩܐ ܕܝܠܗ ܒܟܬܒܐ ܩܐ ܕܝܢ، ܘܨܚܚ ܝܢ ܩܦܠܐܘܢ ܕ10، ܐܝܢܐ 70 ܓܢܬ̈ܐ ܡܫܝܚܐ ܩܪܐ ܠܗ. ܐܝܢܐ ܚܕܟܡܐ ܒܐܡܪܐ ܝܢܐ ܡܙܝܘܕܐ ܝܢܐ ܐܠܗ ܠܒܪܢܒܐ ܘܠܫܝܠܐ، ܐܢܝ ܡܙܝܘܕܐ ܝܢܐ ܥܠ ܕܐܢܝ 70، ܒܗܘܝܐ ܝܢܐ 72 ܓܢܬ̈ܐ. So ܒܥܕܢܐ ܕܡܪܢ ܕܝܗܘܐ ܥܠ ܦܬܐ ܕܐܪܥܐ ܓܘܒܝ ܠܗ 12 ܓܢܬ̈ܐ، 12 ܦܪ̈ܨܘܦܐ. ܡܪܢ ܐܝܬ ܗܘܐ ܠܗ ܪܒܐ ܬܠܡܝ̈ܕܐ، ܐܝܢܐ ܓܘܒܝ ܠܗ 12 ܓܢܬ̈ܐ. ܐܚܪܢܐ ܒܝܕܥܝܐ ܝܘܚ ܫܡܥܘܢ ܟܐܦܐ ܘܣܠܝܡܘܢ، ܐܚܪܢܐ 12 ܓܢܬ̈ܐ، ܝܗܘܕܐ ܣܟܪܝܘܛܐ ܕܗܘܐ ܠܗ ܡܣܦܝܢܐ. ܐܝܢܐ ܓܘ ܡܕܒܪܢܘܬܐ ܕܡܪܢ، ܟܕ ܡܪܢ ܗܠܐ ܝܗܘܐ ܥܠ ܦܬܐ ܕܐܪܥܐ، ܫܘܕܪܐ ܠܗ ܒܘܫ ܙܘܕܐ ܩܕ ܡܟܪܙܝ ܗܘܘ، ܘܝܗܒܠ ܠܗ ܩܐ ܕܝܗܝ سلطة، ܝܗܒܠ ܠܗ ܩܐ ܕܝܗܝ authority، ܩܕ ܐܙܠܝ ܗܘܘ ܡܟܪܙܝ ܗܘܘ ܒܫܡܗ ܘܒܣܡܝ ܗܘܘ ܡܪ̈ܥܐ، ܘܪܒܐ ܥܓܒܘܝܬ̈ܐ ܥܒܕܝ ܗܘܘ. ܐܝܢܐ ܗܝܓܗ خدمة ܕܝܗܝ، ܗܝܓܗ service ܕܝܗܝ ܝܗܘܐ ܒܘܫ ܙܘܕܐ ܩܐ ܕܐܢܝ، ܒܐܡܪܐ، ܥܪ̈ܒܐ ܕܛܠܩ ܠܗܘܢ ܡܢ ܒܝܬܐ ܕܝܣܪܝܠ، خراف الضالة من بيت إسرائيل. ܒܚܙܝܐ ܝܘܚ ܓܘ ܡܬܝ 10. ܗܝܓܗ ܒܘܫ ܙܘܕܐ ܩܐ ܕܐܢܝ ܓܢܬ̈ܐ ܝܗܘܐ. ܐܝܢܐ ܡܢ ܒܬܪ ܕܡܫܝܚܐ ܡܘܟܡܠܐ ܠܗ ܡܕܒܪܢܘܬܐ، عمل الفدائي ܩܪܐ ܠܗ، ܗܘ ܕܝܠܗ redemption، ܩܕ ܡܫܝܚܐ ܡܝܬ ܠܗ ܥܠ ܩܝܣܐ ܕܙܩܝܦܐ ܘܩܝܡ ܠܗ ܡܢ ܓܘ ܕܡܝ̈ܬܐ، ܗܝܓܗ ܕܣܩ ܠܗ ܠܫܡܝܐ، ܩܕܡ ܐܣܩ ܗܘܐ ܩܘܘܠ ܠܗ ܩܐ ܕܝܗ ܩܕ ܒܬ ܦܝܫܝܬܘܢ ܓܘ ܐܘܪܫܠܡ، ܒܬ ܫܕܪܢ ܩܐ ܕܝܘܟܘܢ ܪܘܚܐ ܕܩܘܕܫܐ. ܒܬ ܫܕܪܢ ܩܐ ܕܝܘܟܘܢ ܪܘܚܐ ܕܩܘܕܫܐ. ܪܘܚܐ ܕܩܘܕܫܐ ܕܝܠܗ ܐܠܗܐ ܒܓܢܗ. ܐܚܢܢ ܗܡܫܐ ܪܒܐ ܚܫܒܚ ܪܘܚܐ ܕܩܘܕܫܐ ܚܕ ܡܢܕܝ ܦܪܝܫܐ ܝܠܗ، ܠܐ. ܐܠܗܐ ܐܝܡܢ ܕܐܡܪܬ ܐܠܗܐ، ܗܡܙܡܬ ܒܣ ܕܐܠܗܐ، ܗܡܙܘܡܬ ܒܣ ܕܬܠܬܐ. ܝܠܗ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܝܠܗ ܬܠܬܐ ܩܢܘܡ̈ܐ ܐܡܪܚ ܠܗܘܢ ܓܘ ܚܕ طبيعة إلهية. So ܡܫܝܚܐ ܩܘܘܠ ܠܗ ܩܐ ܕܝܗ ܩܕ ܒܬ ܫܕܪܢ ܩܐ ܕܝܘܟܘܢ ܪܘܚܐ ܕܩܘܕܫܐ. ܚܙܝܡܘܢ ܡܘܚܒ̈ܝ، ܐܢ ܫܩܠܝܬܘܢ ܝܠܗ عهد قديم، Old Testament، ܐܝܡܢ ܕܩܪܚ ܠܗ ܥܬܝܩܬܐ، ܒܬ ܚܙܚ ܒܘܫ ܙܘܕܐ ܬܡܐ ܝܠܗ ܡܕܒܪܢܘܬܐ ܕܒܒܐ. ܐܠܗܐ ܒܒܐ ܦܠܚܐ ܝܠܗ. ܘܐܝܡܢ ܐܬܐ ܠܗ ܙܒܢܐ ܩܕ ܒܬ ܫܕܪ ܠܗ كلمة ܕܝܗ، ܒܬ ܫܕܪ ܠܗ ܒܪܘܢܐ ܕܝܗ، 2000 ܫܢ̈ܐ ܡܢ ܩܕܡ ܐܕܝܐ ܕܗܘܐ ܠܗ تجسد، ܒܚܙܝܐ ܝܘܚ ܟܠܗ ܝܠܗ ܗܡܙܡܬܐ ܒܣ ܕܒܪܘܢܐ. ܒܒܐ ܓܘ Old Testament، ܓܘ ܥܬܝܩܬܐ، ܒܪܘܢܐ ܝܠܗ ܓܘ New Testament. ܚܪܬܐ ܡܢ ܒܬܪ ܕܡܫܝܚܐ ܒܣܝܩܐ ܝܠܗ ܠܫܡܝܐ، 2000 ܫܢ̈ܐ ܡܢ ܩܕܡ ܐܕܝܐ ܫܘܕܪܗ ܪܘܚܐ ܕܩܘܕܫܐ. So ܪܘܚܐ ܕܩܘܕܫܐ ܦܠܚܐ ܝܠܗ ܓܘ ܥܕܬܐ ܐܢܐ 2000 ܫܢ̈ܐ، ܘܒܬ ܦܐܫ ܓܘ ܥܕܬܐ ܗܠ ܐܬܝܬܐ ܕܡܪܢ ܓܗܐ ܬܪܝ ܡܢ ܫܡܝܐ. ܝܥܢܝ ܚܕ ܒܬ ܒܩܪ، ܝܥܢܝ ܡܘܕܝ ܡܪܝ ܥܒܕܝܫܘܥ، ܝܥܢܝ ܐܚܟܝ ܪܘܚܐ ܕܩܘܕܫܐ ܝܠܗ ܗܕܝܐ، ܒܒܐ ܘܒܪܘܢܐ ܠܐ ܝܢܐ ܬܡܐ؟ ܕܐܟܝ ܝܢܐ ܬܡܐ؟ ܟܠ ܕܘܟܐ ܕܝܠܗ ܒܒܐ ܒܪܘܢܐ ܘܪܘܚܐ ܝܢܐ ܬܡܐ، ܠܐ ܡܨܬ ܦܪܫܬ ܠܗܘܢ ܐܢܐ ܡܢ ܐܘܕܠܐ. ܐܝܢܐ ܗܕܝܐ ܝܠܗ ܗܝ ܡܕܒܪܢܘܬܐ، ܗܝ economy ܦܠܚܐ ܝܠܗ ܕܪܘܚܐ ܕܩܘܕܫܐ. So ܡܫܝܚܐ ܣܩ ܠܗ ܘܫܘܕܪܗ ܩܐ ܕܝܗ ܪܘܚܐ ܕܩܘܕܫܐ. ܗܘ ܚܝܠܐ ܩܡ ܝܗܒܠ ܠܗܘܢ، ܩܡ ܝܗܒܠ ܠܗܘܢ ܚܝܠܐ ܩܕ ܡܘܕܝ؟ ܗܘܝ ܡܟܪܙܢ̈ܐ ܒܫܡܗ ܩܕܝܫܐ، ܡܟܪܙܢ̈ܐ ܒܕܐܗܐ إنجيل، ܘܩܕ ܐܢܝ ܒܢܝ ܠܗ ܥܕܬܐ ܠܗܝܡܢܘܬܐ ܕܝܗ ܘܕܢܒܝ̈ܐ ܘܕܝܫܘܥ ܡܫܝܚܐ، ܐܝܟ ܕܒܐܡܪܐ ܝܠܗ Ephesus، ܡܟܠܝܬܐ ܐܦܣܝ̈ܐ، ܩܐ ܕܝܢ ܩܦܠܐܘܢ 2 ܓܪܓܐ ܕ20، ܩܕ ܡܫܝܚܐ يسوع المسيح نفسه ܕܝܠܗ حجر الزاوية، ܝܥܢܝ ܕܝܠܗ cornerstone ܓܢܗ ܡܫܝܚܐ. ܠܕܐܗܐ ܡܘܟܪܙ ܠܗܘܢ ܫܠܝܚ̈ܐ ܕܡܪܢ. So ܓܘ ܕܐܗܐ ܥܐܕܐ ܕܢܘܣܪܕܝܠ، ܐܝܟ ܕܐܡܝܪܝ ܡܘܚܒ̈ܝ، ܪܒܐ ܐܢܫ̈ܐ ܫܘܪܐ ܠܗܘܢ ܒܐܬܝܐ ܘܒܥܡܕܐ. ܒܟܬܒܐ ܝܠܗ ܩܐ ܕܝܢ ܓܘ ܦܪܟܣܝܣ ܝܢ أعمال الرسل 2:38، ܒܐܡܪܐ ܝܠܗ، ܗܡܙܡ ܗܘܐ ܡܢܝܗܝ ܫܡܥܘܢ ܟܐܦܐ، ܒܐܡܪܐ، ܐܡܪ ܗܘܐ ܩܐ ܕܝܗܝ: ܬܘܒܘܢ ܘܟܠ ܚܕ ܡܢܘܟܘܢ ܥܡܕ ܒܫܡܐ ܕܝܫܘܥ ܡܫܝܚܐ. ܐܚܢܢ ܗܕܝܐ ܟܠܗ ܥܕܬ̈ܐ ܡܥܡܕܚ ܒܫܡܐ ܕܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ. ܐܝܢܐ ܐܝܡܢ ܕܟܪܣܛܝܢܘܬܐ ܫܘܪܐ ܠܗ، ܝܥܡܕܝ ܗܘܘ ܒܫܡܐ ܕܝܫܘܥ ܡܫܝܚܐ. ܩܐ ܡܘܕܝ؟ ܩܐ مغفرة الخطايا، ܩܐ ܫܘܒܩܢܐ ܕܚܛܝܬ̈ܐ. ܘܩܒܠܝ ܗܘܘ ܒܐܡܪܐ ܚܠܥܬ، ܩܒܠܝ ܗܘܘ موهبة، ܩܒܠܝ ܗܘܘ عطية ܕܪܘܚܐ ܕܩܘܕܫܐ. ܘܪܒܐ ܡܢܝܗܝ ܐܬܝ ܗܘܘ ܘܥܡܕܝ ܗܘܘ. ܒܐܡܪܐ ܓܘ ܚܕ ܝܘܡܐ ܕܡܟܪܙܬܐ ܕܫܡܥܘܢ ܟܐܦܐ، ܓܘ ܚܕ ܝܘܡܐ، ܒܐܡܪܐ 3000 ܓܢܬ̈ܐ ܐܬܐ ܠܗܘܢ ܗܘܐ ܠܗܘܢ ܟܪ̈ܣܛܝܢܐ. ܓܘ ܚܕ ܝܘܡܐ، ܒܠܟܐ ܓܘ ܦܠܓܐ ܕܣܥܬ ܡܘܟܪܙ ܠܗ ܫܡܥܘܢ ܟܐܦܐ، 3000 ܓܢܬ̈ܐ ܡܢ ܝܗܘܕܝ̈ܐ ܡܢ ܐܚܪ̈ܢܐ ܐܬܐ ܠܗܘܢ ܗܘܐ ܠܗܘܢ ܟܪ̈ܣܛܝܢܐ. ܐܕܝܘܡ ܒܩܪܚ ܠܗ ܥܕܬܐ ܟܠܗ، ܟܠܗ ܥܕܬܐ ܒܩܪܚ ܠܗ، ܟܡܐ ܡܢܢ ܡܨܝ ܡܕܥܪܝ 3000 ܓܢܬ̈ܐ ܓܘ ܬܠܬܐ ܫܢ̈ܐ؟ ܩܡܘ ܐܕܝܘܡ ܥܕܬܐ ܠܐ ܝܠܗ ܡܨܝܐ ܕܡܕܥܪܐ ܓܢܬ̈ܐ ܠܬܘܒܐ ܘܠܫܒܩܐ ܕܚܛܝܬ̈ܐ؟ So ܝܠܗ ܚܕ question mark. ܝܠܗ ܩܡܘܕܝ ܠܐ ܝܠܗ ܡܨܝܐ ܥܕܬܐ ܐܕܝܘܡ ܩܕ ܦܠܛܐ ܓܘ ܐܢܫ̈ܐ ܡܟܪܙܐ ܘܡܕܥܪܐ ܐܢܫ̈ܐ؟ ܐܝܢܐ ܫܡܥܘܢ ܟܐܦܐ ܒܚܕ ܟܪܘܙܘܬܐ ܐܝܟ ܕܐܡܝܪܝ 3000 ܓܢܬ̈ܐ ܩܡ ܡܕܥܪ ܠܗܘܢ. ܘܐܗܐ ܝܗܘܐ ܗܘ اندفاع، boost ܕܗܘܐ ܠܗ ܩܕ ܐܢܫ̈ܐ ܚܙܝ ܗܘܘ ܫܡܥܘܢ ܟܐܦܐ ܘܚܙܝ ܗܘܘ ܝܘܚܢܢ، ܚܙܝ ܗܘܘ ܐܢܝ تلاميذ، ܚܙܝ ܗܘܘ ܠܗܘܢ ܚܝܠܐ ܦܠܛܐ ܡܢܝܗܝ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܐܬܝ ܗܘܘ ܥܡܕܝ ܗܘܘ، ܗܡܢܝ ܗܘܘ ܒܗܡܙܡܢ̈ܐ ܕܫܡܥܘܢ ܟܐܦܐ. ܘܗܝ موعظة ܕܫܡܥܘܢ ܟܐܦܐ ܕܝܗܒܐ ܠܗ، ܕܝܗܘܐ ܠܗ ܡܥܓܒܢܬܐ ܓܘ أعمال الرسل، ܫܒܝܩ ܠܗ ܩܕ ܪܒܐ ܐܢܫ̈ܐ ܬܘܒܝ، ܕܥܪܝ ܠܓܒܐ ܕܐܠܗܐ. So ممكن ܐܗܐ ܐܢܫܐ ܓܠܝܠܝܐ ܕܝܗܘܐ ܡܢ ܓܠܝܠܐ، ܫܡܥܘܢ ܟܐܦܐ، ܚܕ صياد، ܐܗܐ ܐܢܫܐ ممكن ܕܟܝܪܗ ܗܡܙܡܢ̈ܐ ܕܡܪܢ ܕܐܡܝܪܗ ܩܐ ܕܝܗ: ܒܬ ܥܒܕܢܘܟܘܢ ܕܗܘܝܬܘܢ ܨܝܕ̈ܐ ܕܒܢܝ̈ܢܫܐ. ܒܬ ܥܒܕܢܘܟܘܢ ܕܗܘܝܬܘܢ ܨܝܕ̈ܐ ܕܒܢܝ̈ܢܫܐ. ܫܡܥܘܢ ܟܐܦܐ، ܐܢܬ ܐܚܪܢܐ ܠܐ ܦܠܛܬ ܕܪܬ ܓܪܕܐ ܘܨܝܕܬ ܢܘܢ̈ܐ. ܐܗܐ ܝܗܘܐ ܦܘܠܚܢܐ ܕܝܘܟ ܕܚܝܬ ܗܘܐ ܐܢܬ ܘܒܟܬܘܟ ܘܒܢܘܢܘܟ. ܐܝܢܐ ܗܕܝܐ ܐܢܬ ܒܬ ܨܝܕܬ ܒܢܝ̈ܢܫܐ ܓܘ ܓܪܕܐ ܕܥܕܬܐ، ܒܬ ܡܝܬܬ ܠܗܘܢ ܩܕ ܩܒܠܝ ܬܘܒܐ، ܩܕ ܕܥܪܝ ܘܗܡܢܝ ܒܫܡܐ ܕܝܫܘܥ ܢܨܪܝܐ، ܩܕ ܒܫܡܐ ܕܝܫܘܥ ܢܨܪܝܐ ܒܬ ܗܘܝ ܠܗܘܢ ܫܒܩܐ ܕܚܛܝܬ̈ܐ، ܒܫܡܐ ܕܝܫܘܥ ܢܨܪܝܐ ܒܬ ܗܘܝ ܠܗܘܢ ܩܝܡܬܐ ܕܡܢ ܓܘ ܕܡܝ̈ܬܐ، ܒܫܡܐ ܕܝܫܘܥ ܢܨܪܝܐ ܒܬ ܗܘܝ ܠܗܘܢ حياة الأبدية، ܐܝܢܝ ܕܐܠܗ ܟܠܢ ܐܝܟ ܟܪ̈ܣܛܝܢܐ ܒܣܦܪܐ ܝܘܚ. ܗܪ ܕܗܝ ܥܕܢܐ ممكن ܫܡܥܘܢ ܟܐܦܐ ܕܟܪܗ ܙܐ ܗܡܙܡܢ̈ܐ ܕܡܪܢ ܕܐܡܝܪܗ ܓܘ ܝܘܚܢܢ 14 ܓܪܓܐ 12، ܐܡܝܪܗ ܩܐ ܕܝܗ ܡܪܢ: ܬܪܘܨܐ ܬܪܘܨܐ ܒܐܡܪܐ ܝܘܢ ܐܠܘܟܘܢ، ܡܢܝ ܕܗܡܢ ܒܝܝ، ܦܘܠܚܢ̈ܐ ܕܐܢܐ ܒܥܒܕܐ ܝܘܢ ܐܘܦ ܗܘ ܒܬ ܥܒܕ ܠܗܘܢ، ܒܘܫ ܙܘܕܐ ܡܢ ܕܐܢܝ ܦܘܠܚܢ̈ܐ ܒܬ ܥܒܕ. ܒܘܫ ܙܘܕܐ ܡܢ ܕܐܢܝ ܦܘܠܚܢ̈ܐ ܒܬ ܥܒܕ. ܘܡܓܕ ܐܢܝ رسل ܗܘ ܡܢܕܝ ܥܒܝܕ ܠܗܘܢ. So، ܗܡܙܡܬܝ ܐܕܝܘܡ ܒܘܫ ܙܘܕܐ ܒܬ ܐܙܠܢܐ ܠܕܐܗܐ ܓܪܓܐ ܕܝܘܢ ܡܘܬܒܐ ܩܐ ܕܝܘܟܘܢ ܡܢ ܩܪܝܢܐ ܕܩܪܝ ܠܢ ܐܕܝܘܡ ܕܝܠܗ ܦܪܟܣܝܣ، ܩܦܠܐܘܢ ܕ5 ܓܪܓܐ 12. ܒܐܡܪܐ: ܪܒܐ ܢܝܫܢܩ̈ܐ ܘܥܓܒܘܝܬ̈ܐ ܗܘܝ ܗܘܘ ܓܘ ܥܡܐ، ܘܟܠܗ ܝܗܘܐ ܒܚܕܐ ܓܢܐ، ܗܠܒܬ ܒܐܝܕܬ̈ܐ ܕܫܠܝܚ̈ܐ، ܘܟܠܗ ܝܗܘܐ ܒܚܕܐ ܓܢܐ ܘܚܕ، ܐܡܪܚ، ܪܘܚܐ، ܫܒܘܩ ܐܡܪܚ ܠܗ، ܓܘ ܨܘܦܐ ܕܫܠܝܡܘܢ، ܓܘ ܗܝܟܠܐ، ܬܡܐ ܡܟܪܙܝ ܗܘܘ. ܐܝܡܢ ܕܒܩܪܝܐ ܝܘܚ ܓܘ ܦܪܟܣܝܣ ܕܫܠܝܚ̈ܐ ܩܦܠܐܘܢ ܕ4 ܘܓܪܓܐ ܕ29 ܗܠ 30، ܚܙܝܡܘܢ ܐܢܝ رسل، ܐܢܝ ܫܠܝܚ̈ܐ، ܐܢܝ apostles، ܠܐ ܚܫܒܝܬܘܢ ܥܒܕܝ ܗܘܘ ܥܓܒܘܝܬ̈ܐ ܒܚܝܠܐ ܕܓܢܝܗܝ. ܐܕܝܘܡ ܠܘܩܐ ܐܝܡܢ ܩܪܝ ܠܢ ܡܢ ܐܘܢܓܠܝܘܢ، ܡܫܝܚܐ ܩܡ ܫܕܪ ܠܗܘܢ ܟܕ ܗܠܐ ܥܡܝܗܝ ܗܘܐ، ܗܘܐ ܡܝܬܐ ܗܠܐ، ܥܡܝܗܝ ܗܘܐ، ܩܡ ܫܕܪ ܠܗܘܢ، ܚܫ ܠܗܘܢ ܥܒܕ ܠܗܘܢ ܥܓܒܘܝܬ̈ܐ، ܐܬܐ ܠܗܘܢ ܚܕܝܐ ܚܕܝܐ، ܐܡܝܪܗܘܢ: ܡܪܢ، أصلاً ܐܘܦ ܣܛܢܐ ܡܨܝܘܬܐ ܝܠܗ ܐܠܢ ܒܫܡܐ ܕܝܘܟ. ܡܫܝܚܐ ܐܡܝܪܗ، ܫܩܠ ܠܗܘܢ ܚܕܟܡܐ ܫܘܗܪܐ، ܥܒܪܗ ܚܕܟܡܐ كبرياء ܓܘܗ. ܡܪܢ ܐܡܝܪܗ: ܠܐ ܚܕܝܬܘܢ ܒܕܐܝܐ، ܐܠܐ ܚܕܝܡܘܢ ܒܘܫ ܙܘܕܐ ܫܡܢܘܟܘܢ ܦܝܫ ܠܗܘܢ ܟܬܝܒܐ ܓܘ ܫܡܝܐ. ܚܕܝܡܘܢ ܒܘܫ ܙܘܕܐ ܫܡܢܘܟܘܢ ܦܝܫ ܠܗܘܢ ܟܬܝܒܐ ܓܘ ܫܡܝܐ. ܟܡܐ ܡܢܘܟܘܢ، ܘܐܚܢܢ ܕܝܘܚ ܝܬܝܒܐ ܠܐܟܐ، ܟܡܐ ܡܢܢ ܝܕܥܚ ܘܚܕܝܐ ܝܘܚ ܩܕ ܫܡܢܢ ܦܝܫܐ ܝܢܐ ܟܬܝܒܐ ܓܘ ܟܬܒܐ ܕܚܝ̈ܐ؟ ܒܫܡܐ ܕܝܫܘܥ ܫܡܢܢ ܒܬ ܦܝܫܝ ܟܬܝܒܐ ܓܘ ܟܬܒܐ ܕܚܝ̈ܐ. So، ܐܢܝ رسل ܡܢ ܩܘܒܠ ܠܗܘܢ ܪܘܚܐ ܕܩܘܕܫܐ، ܝܬܒܝ ܗܘܘ ܗܡܫܐ ܨܠܝ ܗܘܘ. ܚܙܝܡܘܢ ܐܢ ܒܩܪܝܐ ܝܘܚ ܓܘ ܦܪܟܣܝܣ 4:29 ܗܠ 30 ܐܝܟ ܕܐܡܝܪܝ، ܒܐܡܪܐ ܝܠܗ ܨܘܠܐ ܠܗܘܢ ܨܠܘܬܐ. ܚܙܝܡܘܢ ܚܝܠܐ ܕܨܠܘܬܐ ܟܡܐ ܝܠܗ ܓܘܪܐ. ܐܡܝܪܗܘܢ: ܝܐ ܡܪܝܐ، ܓܫܩ ܐܢܬ ܠܕܐܢܝ ܓܙܡ̈ܐ. ܓܙܡ̈ܐ ܝܥܢܝ تهديدات. ܓܙܡ̈ܐ ܝܥܢܝ تهديدات. ܓܫܩ ܝܐ ܡܪܝܐ ܠܕܐܢܝ تهديدات، ܕܐܢܝ threats. ܘܗܠ ܩܐ ܪ̈ܓܘܬܘܟ ܩܕ ܗܡܙܡܝ ܒܗܡܙܡܢܘܟ ܕܠܐ ܙܕܘܥܬܐ. ܗܠ ܩܐ ܪ̈ܓܘܬܘܟ ܕܗܡܙܡܝ ܕܠܐ ܙܕܘܥܬܐ. ܐܝܟ ܕܢܝܐܝܠ ܡܢ ܢܒܘܟܕܢܨܪ ܠܐ ܙܕܥ ܠܗ. ܗܝܟ ܥܕܢܐ ܠܐ ܙܕܥ ܠܗ. ܓܘ ܦܬܐ ܕܡܠܟܐ ܐܡܝܪܗ ܩܐ ܕܝܗ ܗܘ ܡܢܕܝ ܕܒܥܝ ܗܘܐ ܠܗ. ܘܦܫܛ ܐܝܕܘܟ ܝܐ ܡܪܝܐ ܩܐ ܒܣܡܬܐ، ܘܐܬܝ آيات، ܐܬܝ ܥܓܒܘܝܬ̈ܐ، miracles، ܐܬܝ ܒܫܡܐ ܕܐܡܪܐ ܝܠܗ ܒܪܘܢܘܟ ܩܕܝܫܐ، فتاك القدوس يسوع، your holy child، ܒܩܪܝܐ ܝܠܗ ܝܫܘܥ ܡܫܝܚܐ. So ܗܕܟܐ ܨܠܝ ܗܘܘ ܘܛܠܒܝ ܗܘܘ. ܗܠܒܬ ܐܚܢܢ ܠܐ ܝܘܚ ܒܝܕܥܝܐ ܡܘܕܝ ܥܓܒܘܝܬ̈ܐ ܐܚܪ̈ܢܐ ܥܒܝܕܐ ܝܢܐ ܐܢܝ رسل، ܐܝܢܐ ܒܝܕܥܝܐ ܝܘܚ ܩܕ ܐܝܕܝܗܝ ܡܬܝ ܗܘܘ ܠܗܘܢ ܡܪ̈ܥܐ ܒܣܡܝ ܗܘܘ، ܡܝ̈ܬܐ ܡܘܩܡܐ ܝܢܐ. ܘܪܒܐ ܡܢܝܗܝ ܥܓܒܘܝܬ̈ܐ ܐܝܢܝ ܕܡܫܝܚܐ ܦܠܝܚܐ ܝܠܗ، ܐܘܦ ܐܢܝ ܩܡ ܦܠܚܝ ܠܗܘܢ ܒܫܡܐ ܕܡܪܢ ܘܒܚܝܠܐ ܕܪܘܚܐ ܕܝܗܘܐ ܩܘܕܫܐ ܕܝܗܘܐ ܥܡܝܗܝ. ܐܝܢܐ ܗܘ ܥܓܒܘܬܐ ܩܕܡܝܬܐ ܩܕ ܒܬ ܐܬܚ ܐܠܗ، ܒܬ ܚܙܚ ܠܗ ܝܠܗ ܡܘܕܝ ܝܗܘܐ ܥܓܒܘܬܐ ܩܕܡܝܬܐ. ܒܠܟܐ ܩܪܝܐ ܠܗ ܫܡܫܐ ܩܐ ܕܝܘܟܘܢ ܚܕ ܫܒܘܥܐ ܩܕܡ ܩܐ ܕܐܗܐ، ܐܝܢܐ ܠܐ ܡܘܬܒ ܠܘܟܘܢ ܒܠܐ ܒܠܟܐ. ܝܗܘܐ ܩܕ ܚܕ ܐܢܫܐ ܓܘ إصحاح ܕ5، ܩܦܠܐܘܢ ܕ5 ܡܢ أعمال الرسل، ܪܒܐ ܐܢܢܩܝܬܐ ܝܠܗ ܡܩܘܝܢ، ܝܥܢܝ encourage ܒܬ ܥܒܕܢܘܟܘܢ ܩܕ ܗܡܫܐ ܩܪܝܡܘܢ ܝܠܗ أعمال الرسل، ܦܪܟܣܝܣ ܕܫܠܝܚ̈ܐ ܩܪܝܡܘܢ، ܣܒܒ ܬܡܐ ܒܬ ܚܙܝܬܘܢ ܡܘܕܝ ܐܢܝ رسل ܥܒܝܕܐ ܝܢܐ. ܐܚܢܢ ܚܫܒܚ ܐܚܟܝ ܡܫܝܚܐ ܐܬܐ ܠܗ ܡܘܟܪܙ ܠܗ، ܡܫܝܚܐ أساس ܡܘܬܒ ܠܗ، ܐܝܢܐ ܐܢܝ ܝܢܐ ܒܢܝܐ. So ܓܘ ܩܦܠܐܘܢ ܕ5 ܒܟܬܒܐ ܝܠܗ ܩܐ ܕܝܢ ܠܘܩܐ، ܣܒܒ ܟܬܒܐ ܕأعمال الرسل ܝܠܗ ܠܘܩܐ. ܒܟܬܒܐ ܝܠܗ ܩܐ ܕܝܢ ܠܘܩܐ، ܒܐܡܪܐ ܝܠܗ ܐܝܡܢ ܫܘܪܐ ܠܗܘܢ ܫܠܝܚ̈ܐ ܡܟܪܘܙܐ، ܪܒܐ ܐܢܫ̈ܐ ܒܐܬܝܐ ܝܗܘܘ ܐܝܟ ܕܐܡܝܪܝ ܠܗܝܡܢܘܬܐ، ܐܬܝ ܗܘܘ ܕܒܚܝ ܗܘܘ ܡܢ ܡܢܕܝ ܕܝܗܝ ܩܐ ܒܝܬܐ ܕܐܠܗܐ. ܗܝܓܗ ܒܟܬܒܐ ܝܠܗ ܩܐ ܕܝܢ ܓܘ ܩܦܠܐܘܢ ܕ5 أعمال الرسل، ܒܐܡܪܐ ܐܬܐ ܠܗ ܚܕ ܐܢܫܐ ܕܫܡܗ ܝܗܘܐ ܚܢܢܝܐ ܘܒܟܬܗ ܫܦܝܪܐ، سفيرة. ܚܢܢܝܐ ܘܣܦܝܪܐ. ܐܢܝ ܬܪܝ ܓܢܬ̈ܐ ܡܘ ܥܒܕ ܠܗܘܢ؟ ܐܡܪܐ ܐܝܬ ܗܘܐ ܠܗܘܢ ܚܩܠܐ. ܙܘܒܢ ܠܗܘܢ ܚܩܠܐ ܕܝܗܝ. ܚܪܬܐ ܡܘ ܥܒܕ ܠܗܘܢ؟ ܐܬܐ ܠܗܘܢ ܐܡܪܐ ܩܡ ܡܬܝ ܠܗܘܢ ܙܘܙ̈ܐ، ܩܡ ܡܬܝ ܠܗܘܢ ܩܡ ܐܩܠܐ ܕܫܠܝܚ̈ܐ. ܗܘ ܡܢܕܝ ܕܝܗܘܐ ܙܘܒܢܗ ܩܡ ܡܬܝ ܠܗ ܩܡ ܐܩܠܐ ܕܫܠܝܚ̈ܐ. ܐܝܢܐ ܓܘܪܐ ܘܒܟܬܐ ܕܘܓܠܐ ܝܗܘܐ، ܐܘܠܕܝܐ ܝܗܘܐ. ܐܢܝ ܬܪܝ ܝܕܥܝ ܗܘܘ ܒܐܘܕܠܐ. ܡܘܕܝ ܝܢܐ ܥܒܝܕܐ؟ ܐܡܪܐ اختلاس ܥܒܕ ܠܗܘܢ ܒܕܗܘ ܡܢܕܝ ܕܝܗܘܐ ܩܢܝܐ، ܒܕܗܘ ܙܘܙ̈ܐ ܕܐܝܬ ܗܘܐ ܠܗܘܢ، اختلاس ܥܒܕ ܠܗܘܢ. ܐܢ ܝܗܘܐ ܙܘܒܢܗ ܩܐ ܛܘܦܣܐ ܐܡܪܚ 10 ܕܘܠܪ̈ܐ، ܐܢܝ ܐܬܐ ܠܗܘܢ ܐܡܝܪܗܘܢ ܩܐ ܫܠܝܚ̈ܐ، ܐܚܢܢ 5 ܕܘܠܪ̈ܐ ܩܡ ܙܒܢܚ ܠܗ. ܫܡܥܘܢ ܟܐܦܐ ܐܡܝܪܗ ܩܐ ܚܢܢܝܐ: ܩܡܘ ܡܠܝ ܠܗ ܠܒܘܟ ܩܕ ܕܓܠܬ ܥܠ ܪܘܚܐ ܕܩܘܕܫܐ؟ ܩܡܘ ܡܠܝ ܠܗ ܣܛܢܐ ܠܒܘܟ ܩܕ ܕܓܠܬ ܥܠ ܪܘܚܐ ܕܩܘܕܫܐ؟ ܫܡܥܘܢ ܟܐܦܐ ܓܫܘܩܐ ܝܠܗ ܒܥܝܢܐ ܕܐܗܐ ܚܢܢܝܐ، ܠܐ ܝܠܗ ܒܝܕܥܝܐ ܩܨܬ ܡܘܕܝ ܝܠܗ، ܐܝܢܐ ܪܘܚܐ ܕܩܘܕܫܐ ܝܠܗ ܕܝܠܗ ܗܡܙܘܡܐ ܒܦܘܡܐ ܕܫܡܥܘܢ ܟܐܦܐ ܓܘ ܦܬܐ ܕܐܗܐ ܐܢܫܐ، ܕܓܠܐ ܕܝܠܗ ܥܠܕܘܝܐ ܩܕ ܡܘܕܝ؟ ܓܢܗ ܩܕ ܠܐ ܝܗܒܠ ܩܡ ܐܩܠܬ̈ܐ ܕܫܠܝܚ̈ܐ. ܩܡܘܕܝ ܡܠܝ ܠܗ ܠܒܘܟ ܣܛܢܐ ܩܕ ܕܓܠܬ ܥܠ ܪܘܚܐ ܕܩܘܕܫܐ؟ ܣܒܒ ܠܐ ܕܘܓܠ ܠܘܟ ܥܠ ܪܘܚܐ ܕܩܘܕܫܐ، ܐܠܐ ܥܠ ܐܠܗܐ ܒܓܢܗ ܕܘܓܠ ܠܘܟ. ܥܠ ܐܠܗܐ، ܣܒܒ ܪܘܚܐ ܕܩܘܕܫܐ ܐܠܗܐ ܝܠܗ. ܐܡܪܐ ܢܦܠ ܠܗ ܡܝܬ ܠܗ. ܗܪ ܗܝ ܥܕܢܐ ܢܦܠ ܠܗ ܡܝܬ ܠܗ. ܐܬܐ ܠܗ ܒܟܬܗ ܟܕ ܐܘܦ ܐܝ ܗܠܒܬ ܠܐ ܝܠܗ ܒܝܕܥܝܐ ܩܕ ܓܘܪܗ ܡܝܬ ܠܗ. ܐܬܐ ܠܗ ܒܟܬܗ، ܫܡܥܘܢ ܐܡܝܪܗ ܩܐ ܕܝܗ: ܐܗܐ ܚܩܠܐ ܕܙܘܒܢܐ ܠܘܟܘܢ، ܚܫܒܚ ܐܡܪܚ 10 ܕܘܠܪ̈ܐ ܙܘܒܢܐ ܠܘܟܘܢ؟ ܡܢ ܓܒܐ ܕܐܡܪܐ ܗܘܐ ܠܐ، ܡܚܠܝܬܐ، 5 ܕܘܠܪ̈ܐ ܙܘܒܢܐ ܠܘܟܘܢ، ܡܢ ܓܒܐ ܕܐܡܪܐ ܗܘܐ ܠܐ، ܒ10 ܙܘܒܢܐ، ܐܘܦ ܐܝ ܗܘܐ ܠܗ ܫܪܝܟܐ ܕܓܘܪܗ ܓܘ ܕܘܓܠܐ. ܐܡܝܪܗ ܗܐ، ܒ5 ܕܘܠܪ̈ܐ. ܐܡܝܪܗ ܐܩܠܬ̈ܐ ܕܐܢܝ ܕܩܡ ܛܥܢܝ ܠܗ ܓܘܪܟܝ ܩܐ ܕܝܟܝ ܙܐ ܒܬ ܠܒܠܝ، ܐܘܦ ܐܝ ܡܝܬ ܠܗ ܢܦܠ ܠܗ ܬܡܐ. ܒܘܬ ܚܛܪ ܕܗܝ ܩܢܝܬܐ، ܒܘܬ ܚܛܪ ܕܗܝ ܩܢܝܬܐ ܙܥܘܪܬܐ ܬܘܠܩ ܠܗܘܢ ܚܝ̈ܐ ܕܝܗܝ. ܒܘܬ ܚܛܪ ܕܗܝ ܩܢܝܬܐ ܙܥܘܪܬܐ ܬܘܠܩ ܠܗܘܢ ܚܝ̈ܐ ܕܝܗܝ. ܚܕ ܟܬܒܐ، Harrington ܫܡܗ، ܒܟܬܒܐ ܝܠܗ، ܒܐܡܪܐ ܝܠܗ: ܐܝܡܢ ܙܘܙܐ ܘܚܘܒܐ ܕܙܘܙܐ يسيطر، ܝܥܒܕ control ܥܠ ܚܕ ܐܢܫܐ، ܡܘ ܫܒܩ ܠܗ؟ ܫܒܩ ܠܗ ܩܕ ܐܘܦ ܕܘܓܠܐ ܕܓܠ، ܩܕ ܐܚܟܝ ܚܡܝ ܠܗ ܗܘ ܙܘܙܐ. ܝܥܢܝ ܐܘܦ hesitate ܠܐ ܥܒܕ، ܗܝܟ ܥܕܢܐ ثواني ܐܝܟ ܕܐܡܪܚ ܠܐ ܥܒܕ، ܩܕ ܡܘܕܝ؟ ܕܓܠ ܩܕ ܐܚܟܝ ܗܘ ܙܘܙܐ ܚܡܝ ܠܗ. ܚܙܝܡܘܢ ܥܓܒܘܬܐ ܕܗܘܐ ܠܗ ܩܕ ܐܠܗܐ ܠܐ ܫܩܠ ܠܗ ܙܘܙ̈ܐ ܕܐܢܝ ܐܢܫ̈ܐ، ܐܠܐ ܓܢܗ ܬܪܘܝܗܝ ܩܡ ܫܩܠ ܠܗ. ܣܒܒ ܕܘܓܠ ܠܗܘܢ ܥܠ ܐܠܗܐ ܘܥܠ ܪܘܚܐ ܕܐܠܗܐ. So ܐܝܐ ܝܗܘܐ ܥܓܒܘܬܐ ܩܕܡܝܬܐ ܕܥܒܝܕܐ ܠܗ ܫܡܥܘܢ ܟܐܦܐ، ܘܪܒܐ ܐܢܫ̈ܐ ܙܕܥ ܠܗܘܢ ܘܬܘܒ ܠܗܘܢ ܕܥܪ ܠܗܘܢ ܠܓܒܐ ܕܗܝܡܢܘܬܐ. ܐܢܐ ܠܐ ܝܗܘܐ، ܝܥܢܝ ܠܐ ܝܗܘܐ ܡܘܬܒܐ ܒܩܕܠܗ ܩܕ ܐܙܠܝ ܗܘܘ ܙܒܢܝ ܗܘܘ ܠܗ. ܐܝܢܐ ܟܕ ܙܘܒܢܐ ܠܘܟ، ܟܕ ܐܡܝܪܘܟ ܚܕܟܐ ܙܘܒܢܐ ܠܝ، ܓܪܓ ܐܢܬ ܠܐ ܕܓܠܬ ܠܐܠܗܐ. ܓܪܓ ܠܐ ܕܓܠܚ ܠܐܠܗܐ. ܓܪܓ ܗܘ ܡܢܕܝ ܡܝܬܚ ܗܘܐ ܠܗ، ܝܗܒܚ ܗܘܐ ܠܗ، ܐܝܟ ܕܐܡܪܚ ܩܡ ܐܩܠܬ ܕܫܠܝܚ̈ܐ. So ܒܬ ܐܬܢ ܒܬ ܐܡܪܢ، ܕܐܟܝ ܡܨܝ ܠܗܘܢ ܐܢܝ ܐܢܫ̈ܐ جهلة، ܐܢܝ صيادين، ܐܢܝ ܐܢܫ̈ܐ جهلة، ܕܐܟܝ ܡܨܝ ܠܗܘܢ ܩܕ عالم ܟܠܗ ܫܚܠܦܝ ܠܗ؟ ܐܢܝ ܒܓܢܝܗܝ ܡܨܝ ܠܗܘܢ؟ ܠܐ. ܝܗܘܐ ܪܘܚܐ ܕܩܘܕܫܐ ܗܘ ܕܦܠܚ ܠܗ ܒܝܗܝ. ܣܒܒ ܒܩܪܝܐ ܝܘܚ ܡܢܕܪܫ ܓܘ ܦܪܟܣܝܣ ܕܫܠܝܚ̈ܐ 4:13، ܐܝܡܢ ܕܫܡܥܘܢ ܟܐܦܐ ܕܝܠܗ ܗܕܟܐ ܡܟܪܘܙܐ ܒܓܘܪܐܬܘܬܐ ܘܠܐ ܒܙܕܥܝܐ. ܠܐ ܒܙܕܥܝܐ. ܐܕܝܘܡ ܐܚܢܢ ܪܒܐ ܓܗ̈ܐ ܙܕܥܚ ܡܢ ܫܘܠܛܢ̈ܐ، ܙܕܥܚ ܡܢ ܚܘܟܡ̈ܐ، ܫܪܪܐ ܠܐ ܗܡܙܡܚ ܠܗ. ܟܐ ܛܫܚ ܠܗ ܩܐ ܒܘܬ ܝܘܬܪܢܐ ܕܓܢܢ، ܒܘܬ مصالح ܕܓܢܢ. ܝܕܥܚ ܐܘܐ ܡܢܕܝ ܚܠܛܐ ܝܠܗ، ܐܝܢܐ ܟܐ ܐܡܪܚ ܕܘܙ ܝܠܗ. ܩܕ ܡܘܕܝ؟ ܐܚܟܝ ܒܘܬ ܝܘܬܪܢܐ ܕܓܢܢ. ܐܝܢܐ ܐܢܝ ܩܕܝܫ̈ܐ ܠܐ ܝܗܘܘ ܗܕܟܐ. ܓܘ ܦܬܐ ܕܡܠܟ̈ܐ ܘܕܝܢ̈ܐ، ܐܝܟ ܕܐܡܝܪܝ ܕܢܝܐܝܠ ܓܘ ܦܬܐ ܕܢܒܘܟܕܢܨܪ ܐܡܝܪܗ ܩܐ ܕܝܗ، ܘܫܒܩ ܠܗ ܢܒܘܟܕܢܨܪ ܩܕ ܗܡܢ ܒܐܠܗܐ ܕܕܢܝܐܝܠ. ܐܝܡܢ ܕܗܕܟܐ ܡܟܪܙܝ ܗܘܘ، ܒܐܡܪܐ ܐܢܝ فريسيين، ܩܡ ܚܙܐ ܠܗܘܢ، ܒܐܡܪܐ ܐܡܝܪܗܘܢ ܐܢܝ ܐܢܫ̈ܐ ܝܢܐ uneducated، ܝܢܐ ܚܕܟܡܐ ܐܢܫ̈ܐ ܕܠܝܬ ܠܗܘܢ ܝܘܠܦܢܐ. عديمي العلم، علم ܝܠܗ، ܠܝܬ ܠܗܘܢ ܝܘܠܦܢܐ. ܝܢܐ ܚܕܟܡܐ ܐܢܫ̈ܐ ܥܝܕܝ̈ܐ، ܣܒܒ ܒܝܕܥܝܐ ܟܠܗ ܝܗܘܐ ܨܝܕ̈ܐ. ܕܐܟܝ ܡܨܝ ܠܗܘܢ ܐܢܝ ܓܢܬ̈ܐ ܕܝܗܘܐ صيادين ܩܕ ܥܠܡܐ ܟܠܗ ܫܚܠܦܝ ܠܗ؟ ܡܘܚܒ̈ܝ، ܐܗܐ ܡܢܕܝ ܕܐܗܐ آية ܕܩܪܝܐ ܠܝ ܩܐ ܕܝܘܟܘܢ، ܝܠܗ ܩܕ ܝܕܥܚ ܟܠܢ ܩܕ ܗܘ ܚܝܠܐ ܪܘܚܢܝܐ ܕܐܬܐ ܩܐ ܚܕ ܒܪܢܫܐ ܕܗܡܢ ܒܝܫܘܥ ܡܫܝܚܐ، ܠܐ ܝܠܗ ܡܢ تعليم الأكاديمي ܫܒܘܩ ܐܡܪܚ ܠܗ. Academically ܐܢܬ ܡܘܕܝ ܝܘܬ ܩܪܝܐ، ܐܝܐ ܠܐ ܝܠܗ. ܐܠܐ ܟܐ ܐܬܐ ܟܡܐ ܫܪܝܟܘܬܐ ܐܝܬܠܘܟ ܐܢܬ ܡܢ ܝܫܘܥ ܡܫܝܚܐ. ܟܡܐ شركة ܐܝܬܠܢ ܐܚܢܢ حقيقية ܡܢ ܡܫܝܚܐ ܒܓܢܗ. ܐܘܦܢ ܝܗܘܐ ܦܛܪܘܣ ܘܝܘܚܢܢ ܡܪܐ ܬܪܘܝܗܝ ܝܗܘܐ ܠܝܬ ܗܘܐ ܠܗܘܢ ܝܘܠܦܢܐ ܓܘ ܥܝܢܐ ܕܐܢܝ كتبة وفريسيين، ܐܝܢܐ ܗܝ جرأة ܕܐܝܬ ܗܘܐ ܠܗܘܢ، ܗܘ ܫܘܠܛܢܐ ܕܐܝܬ ܗܘܐ ܓܘ ܗܡܙܡܢ̈ܐ، ܡܘܙܒܛ ܠܗ ܟܕ ܐܢܝ ܚܝܝ ܗܘܘ ܡܢ ܡܫܝܚܐ. ܡܘܙܒܛ ܠܗ ܗܝ جرأة ܕܝܗܝ ܘܗܘ ܫܘܠܛܢܐ ܕܐܝܬ ܗܘܐ ܘܐܢ ܥܓܒܘܝܬ̈ܐ ܕܝܗܘܐ ܥܒܕܐ، ܡܘܙܒܛ ܠܗ ܩܕ ܐܢܝ ܚܝܝ ܗܘܘ ܡܢ ܝܫܘܥ ܡܫܝܚܐ. ܘܡܢܕܝ ܕܫܒܝܩ ܠܗ ܩܕ ܐܢܫ̈ܐ ܥܓܒܝ ܗܘܘ، ܝܗܘܐ ܒܘܫ ܙܘܕܐ ܗܘ ܡܫܝܚܐ ܕܝܗܘܐ ܗܕܝܪܐ ܓܘܝܗܝ ܘܦܠܚܐ ܓܘܝܗܝ. ܐܝܐ ܝܗܘܐ ܗܘ ܡܢܕܝ ܕܝܗܘܐ ܡܫܝܚܐ ܦܠܚܐ ܓܘܝܗܝ ܓܘ ܚܝ̈ܐ ܕܝܗܝ. ܕܘܙ ܫܡܥܘܢ ܘܝܘܚܢܢ ܐܝܟ ܕܐܡܝܪܝ، ܠܐ ܝܗܘܘ ܦܪ̈ܝܩܐ ܠܐ ܝܘܠܦܢܐ ܘܠܐ ܚܕ ܡܢܕܝ، ܐܝܢܐ ܪܒܐ ܡܢ ܡܢܕܝܢ̈ܐ ܘܐܘܢܓܠܝܘܢ ܕܚܫ ܠܗ ܠܩܕܡܐ ܒܙܒܢܐ ܕܝܗܝ ܝܗܘܐ ܒܘܫ ܙܘܕܐ ܒܕܘܙܘܬܐ ܥܠ ܐܝܕܐ ܕܐܢܝ ܬܪܝ ܓܢܬ̈ܐ، ܫܡܥܘܢ ܘܝܘܚܢܢ. ܐܘܢܓܠܝܘܢ، ܦܪܣܬܐ ܕܐܘܢܓܠܝܘܢ ܒܘܫ ܙܘܕܐ ܝܗܘܐ ܥܠ ܕܐܢܝ ܬܪܝ ܓܢܬ̈ܐ. So ܐܢܝ ܝܗܘܘ ܡܢ جهلة، ܐܝܢܐ ܐܢܝ جهلة، illiterate، ܕܠܐ ܝܕܥܝ ܗܘܘ ܗܝܟ ܡܢܕܝ، ܝܕܥܝܬܘܢ ܡܘ ܥܒܕ ܠܗܘܢ ܐܢܝ ܓܢܬ̈ܐ؟ ܐܝܢܝ ܕܐܚܢܢ ܐܕܝܘܡ ܝܕܥܚ ܗܠܒܬ، ܘܪܒܐ ܐܢܢܩܝܬܐ ܝܠܗ ܩܕ ܗܘܝ ܠܢ ܕܪܓܐ ܕܝܘܠܦܢܐ. ܐܝܢܐ ܡܘܚܒ̈ܝ، ܐܢܝ جهلة ܕܒܩܪܝܐ ܝܠܗ ܟܬܒܐ ܩܕܝܫܐ، ܒܩܪܝܐ ܝܢܐ جهلة، ܝܕܥܝܬܘܢ ܡܘ ܥܒܕ ܠܗܘܢ؟ ܐܢܝ ܟܠܗ عالم ܩܡ ܫܚܠܦܝ ܠܗ upside down، رأسا على عقب ܩܡ ܥܒܕܝ ܠܗ، ܪܫܐ ܬܚܬܝܐ ܩܡ ܫܚܠܦܝ ܠܗ. ܐܢܝ ܓܢܬ̈ܐ جهلة ܕܟܠܝ ܠܗܘܢ ܓܘ حكومة الرومانية ܘܡܘܟܪܙ ܠܗܘܢ ܫܡܐ ܕܝܫܘܥ ܡܫܝܚܐ ܕܠܐ ܙܕܘܥܬܐ ܘܩܘܒܠ ܠܗܘܢ ܡܘܬܐ، ܐܝܢܐ ܡܘܟܪܙ ܠܗܘܢ ܘܡܘܡܛܝ ܠܗܘܢ ܡܫܚܕܬܐ ܕܐܘܢܓܠܝܘܢ. ܩܐ ܒܘܬ ܕܐܗܐ ܠܐ ܝܠܗ شهادة ܕܝܘܟ ܝܢ ܕܝܝ ܕجامعة ܕܝܘܚ ܫܩܝܠܗ، ܝܢ ܟܠ ܚܕ ܡܢܢ ܫܩܠ شهادة جامعية ܐܝܟ ܕܐܡܪܚ، ܐܝܢܝ ܫܚܠܦܐ ܠܗ ܥܠܡܐ، ܠܐ. ܕܪܓܐ ܕܝܘܠܦܢܐ، شهادة ܕܐܝܬܠܢ ܐܚܢܢ academically ܡܘܕܝ ܝܘܚ ܩܪܝܐ، ܐܝܐ ܠܐ ܫܚܠܦܐ ܠܗ ܥܠܡܐ. ܠܐ ܡܝܐ ܠܗܘܢ ܐܢܫ̈ܐ ܠܓܒܐ ܕܝܫܘܥ ܡܫܝܚܐ. ܐܠܐ ܗܘ ܡܢܕܝ ܕܡܝܐ ܐܢܫ̈ܐ ܠܓܒܐ ܕܝܫܘܥ ܡܫܝܚܐ ܝܠܗ ܟܡܐ ܫܪܝܟܘܬܐ ܐܝܬܠܢ ܐܚܢܢ ܫܡܫ̈ܐ ܘܗܠ ܠܥܠ ܐܣܩܚ ܗܠ ܦܪܩܬܐ، ܟܡܐ ܐܝܬܠܢ ܫܪܝܟܘܬܐ ܒܝܫܘܥ ܡܫܝܚܐ. ܐܝܐ ܝܠܗ ܕܟܐ ܫܝܫܐ ܠܗܘܢ ܠܒܘ̈ܬܐ ܕܐܢܫ̈ܐ. ܠܐ ܝܠܗ شهادتܟ ܘشهادتي ܘشهادة ܕܝܘܟ. ܐܝܐ ܠܐ ܫܚܠܦܐ ܠܗ ܥܠܡܐ. ܐܠܐ ܟܡܐ ܐܝܬܠܢ ܐܣܘܪܐ، relationship، علاقة ܡܢ ܝܫܘܥ ܡܫܝܚܐ، ܐܝܐ ܝܠܗ ܕܐܡܪܐ ܟܐ ܫܝܫܐ ܠܗܘܢ ܠܒܘ̈ܬܐ ܕܐܢܫ̈ܐ. تهز القلوب. ܟܐ ܫܝܫܐ ܠܗܘܢ ܗܡܙܡܢ ܕܐܠܗܐ ܐܝܡܢ ܕܗܘܝܐ ܒܚܕ ܐܢܫܐ ܕܝܠܗ ܡܓܕ ܡܗܘܡܢܐ ܘܡܟܪܙܢܐ ܐܝܟ ܕܝܗܘܘ ܐܢܝ ܫܠܝܚ̈ܐ. So، ܐܝܟ ܕܐܡܪܝ، ܐܠܗܐ ܠܐ ܩܪܐ ܐܢܝ ܐܢܫ̈ܐ ܕܝܢܐ qualified، ܐܢ ܕܐܝܬܠܗܘܢ ܕܪܓܐ ܥܠܝܐ ܓܘ ܝܘܠܦܢܐ. ܐܠܐ ܟܐ ܩܪܐ ܩܐ ܚܕ ܐܢܫܐ ܦܫܝܛܐ ܘܐܘܢ ܟܐ ܝܗܒܠ ܠܗܘܢ ܝܘܠܦܢܐ. الله لا يدعو المؤهلين. الله لا يدعو المؤهلين، لكنه يؤهل المدعوين. ܐܝܟ ܕܝܗܘܘ ܫܠܝܚ̈ܐ، ܐܡܝܪܝ، ܚܕ ܐܢܫܐ ܦܫܝܛܐ، ܗܝܟ ܡܘ ܝܕܥ ܗܘܐ ܫܡܥܘܢ ܟܐܦܐ؟ ܠܐ ܝܗܘܐ ܩܪܝܐ PhD ܘܫܪܟܐ، ܗܝܟ ܡܢܕܝ ܠܝܬ ܗܘܐ. ܐܝܢܐ ܚܙܝܡܘܢ ܡܘ ܥܒܕ ܠܗ، ܥܓܒܘܬܐ ܕܥܒܕ ܠܗ. God does not call the qualified, but he qualifies those he calls. ܐܘܢ ܝܗܒܠ ܠܗܘܢ ܚܝܠܐ. ܘܚܕ ܩܘܪ̈ܢܬܝܐ ܒܐܡܪܐ ܝܠܗ، اختار الله جهلاء، foolish، ܕܐܗܐ ܕܘܢܝܐ ܩܕ ܡܢܟܦ ܩܐ حكماء، ܘܓܘܒܝ ܠܗ ܐܢ ܙܒܘܢ̈ܐ ܓܘ ܕܐܗܐ ܥܠܡܐ ܩܕ ܡܢܟܦ ܩܐ ܕܐܢܝ ܕܝܢܐ ܚܝܠܢ̈ܐ. ܩܕ ܚܝܠܐ ܐܠܗܐ ܦܠܚ. ܚܝܠܝ ܒܙܒܘܢܘܬܐ ܟܐ ܗܘܐ. ܦܘܠܘܣ ܫܠܝܚܐ ܐܝܬ ܗܘܐ ܠܗ ܡܪܥܐ ܓܘ ܥܝܢ̈ܐ، ܦܘܪܦܠ ܠܗ ܘܛܠܒ ܠܗ، ܐܝܢܐ ܐܠܗܐ ܐܡܝܪܗ ܩܐ ܕܝܗ، ܡܠܝܐ ܠܘܟ نعمة ܕܝܝ، ܡܠܝܐ ܠܘܟ ܛܝܒܘܬܐ ܕܝܝ، ܣܒܒ ܚܝܠܝ ܓܘ ܙܒܘܢܘܬܐ ܟܐ ܦܐܫ ܚܙܝܐ. ܠܐ ܐܝܓܗ ܕܝܘܢ ܚܝܠܢܐ، ܐܝܓܗ ܚܫܒܝܬܘܢ، ܐܝܓܗ ܕܐܟܠܢ ܘܫܬܢ ܘܩܕܠܝ ܗܘܐ ܚܕ ܗܕܟܐ، ܐܟܝܠܐ ܘܫܬܝܐ، ܗܝ ܥܕܢܐ ܐܢܐ ܝܘܢ ܚܝܠܢܐ. ܠܐ ܡܘܚܒ̈ܝ، ܐܝܡܢ ܕܝܘܢ ܙܒܘܢ، ܐܝܡܢ ܕܝܘܢ ܨܝܡܐ ܘܐܝܡܢ ܨܠܘܝܐ ܝܘܢ، ܗܝ ܥܕܢܐ ܪܘܚܐ ܕܩܘܕܫܐ ܟܐ ܦܠܚ. ܓܘ ܚܬܡܬܐ ܕܗܡܙܡܬܝ ܒܬ ܐܡܪܢ، ܐܗܐ ܝܠܗ ܚܕ ܒܘܩܪܐ، ܩܡܘܕܝ ܠܝܬܢ معجزات ܐܕܝܘܡ؟ ܩܡܘ؟ ܠܐ ܒܩܪܚ ܠܗ ܟܠܢ ܐܗܐ ܒܘܩܪܐ؟ ܟܠܢ ܟܐ ܐܡܪܚ ܚܙܚ ܩܕܡܬܐ ܗܘܝ ܥܓܒܘܝܬ̈ܐ ܘܫܠܝܚ̈ܐ ܗܕܟܐ ܥܒܕ ܠܗܘܢ، ܫܠܝܚ̈ܐ ܗܕܟܐ ܥܒܕ ܠܗܘܢ. ܚܙܚ ܐܕܝܘܡ ܠܝܬ ܥܓܒܘܝܬ̈ܐ، ܐܕܝܘܡ ܠܝܬܢ miracles. So ܡܘܚܒ̈ܝ، ܒܬ ܐܡܪܢ ܐܗܐ ܗܡܙܡܬܝ. ܐܚܢܢ ܓܪܓ ܠܐ ܣܦܪܚ ܩܕ ܚܙܚ ܥܓܒܘܬܐ ܩܕ ܗܡܢܚ، ܐܠܐ ܓܪܓ ܗܡܢܚ ܩܕ ܚܙܚ ܚܝܠܐ ܕܐܠܗܐ ܘܥܓܒܘܝܬ̈ܐ ܕܝܗ. Repeat، ܒܬ ܥܒܕܢܗ ܡܢܕܪܫ ܗܡܙܡܬܝ. ܐܚܢܢ ܓܪܓ ܠܐ ܣܦܪܚ ܩܕ ܚܙܚ ܥܓܒܘܬܐ ܩܕ ܗܡܢܚ. ܐܚܢܢ ܓܪܓ ܗܡܢܚ ܩܕ ܚܙܚ ܚܝܠܐ ܕܐܠܗܐ ܘܥܓܒܘܝܬ̈ܐ ܕܝܗ. لا ينبغي لي، ܩܐ ܓܢܝ ܒܬ ܐܡܪܢ، أن أنتظر، ܫܒܘܩ ܡܬܢܗ ܒܕܐܗܐ ܦܨܠܐ ܩܕ ܒܘܫ ܙܘܕܐ ܦܪܡܝܚ ܠܗ، معجزة حتى أؤمن، بل ينبغي لي أن أؤمن لكي أرى قوة الله ومعجزاته. I should not wait to see a miracle to believe, but I should believe in order to see God's power and miracles. ܐܗܐ ܝܠܗ. ܢܘܚ ܗܘܡܢܗ ܡܢ ܩܕܡ ܚܙܝ ܗܘܐ ܠܗ معجزة، ܩܕܡ ܒܢܝ ܗܘܐ ܠܗ ܦܘܠܟܐ ܕܝܗ، ܘܚܙܐ ܠܗ ܚܝܠܐ ܕܐܠܗܐ. ܐܒܪܗܡ ܗܘܡܢܗ ܡܢ ܩܕܡ ܡܣܩ ܗܘܐ ܠܗ ܒܪܘܢܗ ܕܒܚ ܗܘܐ ܠܗ، ܘܐܠܗܐ ܩܡ ܥܒܕ ܠܗ ܒܒܐ ܕܛܝܦ̈ܐ. ܡܘܫܐ ܗܘܡܢܗ ܡܢ ܩܕܡ ܚܙܝ ܗܘܐ ܐܠܗܐ ܒܬ ܦܬܚ ܗܘܐ ܠܗ ܝܡܐ ܕبحر الأحمر ܩܐ ܕܝܗ. ܘܡܪܝܡ ܩܕܝܫܬܐ ܘܒܬܘܠܬܐ ܗܘܡܢܗ ܡܢ ܩܕܡ ܚܙܝܐ ܗܘܐ ܠܗ ܗܘ ܚܝܠܐ ܕتجسد. ܗܘܡܢܗ. ܐܝ ܠܐ ܛܠܒ ܠܗ ܚܕ برهان. ܡܪܬܝ ܡܪܝܡ ܠܐ ܛܠܒ ܠܗ ܗܒܠ ܠܝ ܚܕ برهان. ܐܝܟ ܕܐܚܢܢ ܪܒܐ ܓܗ̈ܐ ܐܡܪܚ ܡܚܙܝ ܠܝ ܚܕ ܡܢܕܝ ܩܕ ܐܢܐ ܗܡܢܢ. ܠܐ ܐܡܪܚ ܠܗ ܗܡܙܡܬܐ، ܐܚܢܢ ܟܠܢ ܐܡܪܚ ܐܢ ܥܘܡܪܐ ܠܐ ܡܚܙܝ ܠܗ ܚܝܠܗ، ܐܢܫ̈ܐ ܠܐ ܗܡܢܝ ܒܝܗ. ܗܕܟܐ ܐܡܪܚ، ܠܐ ܝܠܗ؟ ܡܪܬܝ ܡܪܝܡ ܠܐ ܛܠܒ ܠܗ ܐܝܢ. ܗܘܡܢܗ ܒܗܡܙܡܢ ܕܐܠܗܐ، ܘܗܘ سر ܐܠܗܝܐ، ܗܘ ܪܙܐ ܐܠܗܝܐ، ܗܘ mystery ܕܐܠܗܐ ܒܗܝܡܢܘܬܐ ܩܡ ܩܒܠܐ ܠܗ، ܩܕܡ ܚܙܝܐ ܗܘܐ ܠܗ ܒܥܝܢܐ ܕܓܢܗ. So ܠܐ ܣܦܪܬ ܚܙܬ ܥܓܒܘܬܐ. ܗܝ ܥܓܒܘܬܐ ܒܘܫ ܓܘܪܬܐ ܩܕ ܐܡܪܢܗ ܩܐ ܕܝܘܟ ܐܝܐ ܝܠܗ ܡܘܚܒ̈ܝ. ܝܠܗ ܓܘ ܦܓܪܐ ܕܝܘܟ ܘܓܘ ܦܓܪܐ ܕܝܝ ܘܕܝܟܝ، ܝܕܥܝܬܘܢ ܟܡܐ خلايا ܐܝܬܢ؟ ܝܕܥܝܬܘܢ cells ܟܡܐ ܐܝܬܢ ܓܘ ܦܓܪܘܟܘܢ؟ ܐܢܐ ܠܐ ܝܘܢ physician، ܠܐ ܝܘܢ ܩܪܝܐ ܒܕܘܟܬܘܪܘܬܐ، ܐܝܢܐ ܒܐܡܪܢܘܟܘܢ ܩܐ معلومة. ܓܘ ܦܓܪܐ ܕܚܕ ܚܕ ܡܢܢ ܐܝܬܢ 37.2 trillions، ܬܪܝܠܝܘܢ̈ܐ خلية ܓܘ ܦܓܪܐ ܕܝܘܟ. ܘܩܪܝܡܘܢ ܝܠܗ، ܩܪܝܡܘܢ ܒܣܘ. ܓܘ ܦܓܪܐ ܕܚܕ ܚܕ ܡܢܢ 37.2 trillions cells ܐܝܬܢ ܓܘ ܦܓܪܐ ܕܚܕ ܚܕ ܡܢܢ. خلية ܕܐܝܬܢ ܓܘ ܥܝܢܐ ܠܐ ܥܒܕܬ ܢܬܐ. خلية ܕܐܝܬܢ ܢܬܐ ܠܐ ܥܒܕܬ ܢܚܝܪܐ. خلية ܕܐܝܬܢ ܢܚܝܪܐ ܠܐ ܥܒܕܬ ܠܫܢܐ. So ܚܫܒܢ ܟܡܐ معجزة ܕܐܠܗܐ ܝܠܗ ܒܝܘܟ، ܘܐܢܝ ܟܠܗ ܦܠܚܐ ܝܢܐ perfectly، بنظام. ܠܝܬܢ ܚܕ خالق؟ ܣܢܝܩܐ ܝܘܬ ܩܕ ܚܙܝܬ ܠܗ خالق ܩܕ ܗܡܢܬ؟ ܝܢ ܐܢܐ ܗܡܢܢ؟ So ܐܘܦ كتبة ܘفريسيين ܐܡܝܪܗܘܢ: ܝܐ ܪܒܝ، ܗܒܠܢ، ܩܐ ܡܫܝܚܐ، ܗܒܠܢ ܚܕ آية ܩܕ ܗܡܢܚ. ܓܘܘܒ ܠܗ ܐܡܝܪܗ ܩܐ ܕܝܗ: ܐܘܓܚ ܒܝܫܬܐ ܘܓܝܪܬܐ، فاسقة، ܢܝܫܢܩܐ ܒܛܠܒܐ ܝܠܗ. ܘܐܡܪܐ ܢܝܫܢܩܐ ܠܐ ܦܐܫ ܝܗܒܐ ܩܐ ܕܝܗ ܫܒܘܩ ܡܢ ܢܝܫܢܩܐ ܕܝܘܢܢ ܢܒܝܐ. ܚܕܟܡܐ ܒܐܡܪ ܠܐ، ܐܘܪܝܬܐ ܚܠܛܐ ܝܠܗ. ܗܝ ܩܨܬ ܕܝܘܢܢ ܢܒܝܐ ܚܠܛܐ ܝܠܗ. ܠܐ ܕܘܠܗ ܡܫܝܚܐ ܒܓܢܗ ܒܐܡܪܐ، ܡܬܝ 12:38، ܢܝܫܢܩܐ ܠܐ ܦܐܫ ܝܗܒܐ ܫܒܘܩ ܡܢ ܢܝܫܢܩܐ ܕܝܘܢܢ ܢܒܝܐ، آية يونان النبي. ܘܐܘܦ ܦܝܠܝܦܘܣ ܐܡܝܪܗ: ܝܐ ܒܒܐ، ܝܐ ܡܪܝ، ܡܚܙܝ ܠܢ ܒܒܐ ܘܡܠܝܢܬܐ ܝܠܗ. ܓܘܘܒ ܠܗ ܡܪܢ ܐܡܝܪܗ ܩܐ ܕܝܗ: ܐܢ ܟܡܐ ܙܒܢܐ ܡܢܘܟ ܝܘܢ ܝܐ ܦܝܠܝܦܐ ܘܗܠ ܐܕܝܐ ܠܐ ܩܡ ܝܕܥܬ ܠܝ؟ ܐܢܐ 2000 ܫܢ̈ܐ ܡܫܝܚܐ ܡܢܢ ܝܠܗ ܓܘ ܥܠܡܐ، ܘܗܠ ܐܕܝܐ ܐܚܢܢ ܒܛܠܒܐ ܝܘܚ ܢܝܫܢܩܐ. ܐܢܐ 2000 ܫܢ̈ܐ ܪܘܚܐ ܕܩܘܕܫܐ ܝܠܗ ܥܡܢ، ܗܠ ܐܕܝܐ ܐܢܫ̈ܐ ܒܛܠܒܐ ܝܢܐ ܢܝܫܢܩܐ. ܠܐ ܝܘܚ ܣܢܝܩܐ ܠܢܝܫܢܩܐ ܡܘܚܒ̈ܝ. ܗܡܢܚ ܒܚܕ ܡܢܕܝ. ܝܠܗ ܕܐܡܝܪܗ ܩܐ ܕܝܢ ܝܘܚܢܢ: ܟܠܗ ܐܢܝ ܕܦܝܫ ܠܗܘܢ ܟܬܝܒܐ ܩܐ ܕܝܢ ܓܘ ܟܬܒܐ ܩܕܝܫܐ، ܝܠܗ ܕܗܡܢܝܬܘܢ، لتؤمنوا، ܕܝܫܘܥ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ، ܘܐܝܡܢ ܕܗܘܡܢ ܠܘܟܘܢ ܒܫܡܗ ܒܬ ܗܘܝ ܠܘܟܘܢ ܫܒܩܐ ܕܚܛܝܬ̈ܐ ܒܫܡܗ ܩܕܝܫܐ. ܦܪܩ ܠܗ ܚܫ ܠܗ، ܐܘܐ ܝܠܗ إيمان ܕܝܢ. ܐܚܢܢ ܗܡܢܚ ܗܘ ܡܢܕܝ ܕܝܠܗ ܟܬܝܒܐ ܓܘ ܟܬܒܐ ܩܕܝܫܐ، ܝܠܗ ܕܗܡܢܚ ܕܝܫܘܥ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ، ܘܐܢ ܗܘܡܢ ܠܢ ܐܚܢܢ ܒܫܡܗ ܒܬ ܗܘܝ ܠܢ ܚܝ̈ܐ ܐܒܕܝܢܝ̈ܐ. ܐܡܝܢ.